Miss Lao ສະຫວັດດີຄ່ະ. ສະບາຍດີ. ສະບາຍດີ. ໂດຍ ສະບາຍດີ. Can you please introduce yourself? ແນະນຳຕົວເອງໜ່ອຍໄດ້ໄໝຄະ? ໂດຍ ສະບາຍດີ, ອາລິຍາ ສິລິໂສພາ ເປັນຕົວແທນມາຈາກປະເທດລາວ. Arya Sri Sopha from Laos. Can you ໂດຍ please tell us why you decide to join this pageant? ເລົ່າໃຫ້ຟັງໜ່ອຍໄດ້ໄໝຄະວ່າ ທຳໄມເຖິງຕັດສິນໃຈເຂົ້າປະກວດ Miss International Queen ຄະ? ສິ່ງໜຶ່ງທີ່ເຮັດໃຫ້ລິຍາໄດ້ຕັດສິນໃຈເຂົ້າມາປະກວດ Miss International Queen ເພາະວ່າລິຍາມີຄວາມໃຝ່ຝັນ, ມີຄວາມຮັກຕັ້ງແຕ່ນ້ອຍແລ້ວ ແລະ ຕອນນີ້ອາຍຸເຮົາກໍໄດ້ປະມານ 23 ປີແລ້ວ. ເພາະວ່າຖ້າສົມມຸດອາຍຸເຮົາໃຫຍ່ຂຶ້ນ ຫຼື ແກ່ເກີນກວ່ານີ້ ຄ່ະ ເຮົາຈະບໍ່ສາມາດເດີນຕາມຄວາມຝັນຂອງຕົວເອງໄດ້ແລ້ວ. ຍາມເມື່ອເຮົາຍັງໜຸ່ມນ້ອຍ, ຟ້າວເຮັດ, ຟ້າວທຳ, ໃຫ້ຜົນສຳເລັດມັນນຳມາຫາເຮົາ. ໂດຍ ແລ້ວຄິດວ່າຖ້າສົມມຸດວ່າເຮົາຊະນະ ແລ້ວໄດ້ມົງກຸດກັບໄປເນີ້ຍ ເຮົາມີອະໄລຢາກຈະບອກກັບທຸກຄົນຄະ ຖ້າຄວາມຝັນຂອງເຮົາເປັນຈິງແລ້ວ? ຫາກຄວາມຝັນຂອງລິຍາເປັນຈິງເນາະ, ສິ່ງໜຶ່ງທີ່ລິຍາຢາກຈະບອກວ່າ ປະເທດລາວສາມາດເຮັດໄດ້ແລ້ວ ແລະ ເປັນຄັ້ງທຳອິດທີ່ລາວໄດ້ຄວ້າມົງກຸດ Miss International Queen ນັ້ນຄືຄວາມພາກພູມໃຈຂອງປະເທດລາວ. ຄັ້ງທຳອິດແປວ່າຄັ້ງແລກໃຊ່ໄໝຄະ? ໂດຍ ແມ່ນແລ້ວ. So it was her dream since she was young that she would be able to join this pageant. And this year, if she were to be able to take home the crown, she would be so proud that Laos can finally do it, and she really thinks that she'll be able to take away the crown this year for Miss International Queen 2020. ຂອບຄຸນຄ່ະ. ຂອບໃຈ. ຂອບໃຈຄ່ະ. ໂດຍ ຂອບໃຈ.